ବବା, ଓ ବବା, ବଜା ବନ୍ଦ ହେଲା ନା ହୋ, ନାଚୁଛ ନା କେଁ? ବବା, ତୁମେ ଯେନ୍ ପୋଜରେ ନାଚୁଛ, ନେକ୍ସଟ ଆଲବମରେ ମୁଇଁ ସିଓର ହେନ୍ତା ନାଚମି। ତୋରଟା? ବ୍ଲକ କରସୁ କେଁ? ପଞ୍ଚାୟତ କର। ବିକିତାନ ବ୍ଲଗ ୟୁଟ୍ୟୁବ ଚ୍ୟାନେଲକେ ଆପଣମାନେ ବହୁତ ସଂଖ୍ୟାରେ ଲାଇକ୍ କରୁନ୍, ସେୟାର କରୁନ୍। ଆପଣଙ୍କରଟା? ସମ୍ବଲପୁରୀ ଶସ୍ତା। ସଂସ୍କାର। ସମ୍ବଲପୁରୀ ତଡ଼କା। ସମ୍ବଲପୁରୀ ତଡ଼କା ୟୁଟ୍ୟୁବ ଚ୍ୟାନେଲକେ ବି ବହୁତ ସଂଖ୍ୟାରେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ। ଆଉ ବେଲ୍ ଆଇକନ୍ ଦବାଟା ନି ଭୁଲବେ। ଓ ମାଇ ଗଡ୍। ଚନ୍ଦ୍ର ଡିଜିଟାଲ ୟୁଟ୍ୟୁବ ଚ୍ୟାନେଲ ବି ଭାଇମାନେ ବହୁତ ମେହନତ କରିଛନ୍ ସକାଲୁ ବେଲବୁଡ଼ା ତକ୍। ଓ ମାଇ ଗଡ୍, ତାଙ୍କର ଚ୍ୟାନେଲକେ ବି ବହୁତ, ଚନ୍ଦ୍ର ଡିଜିଟାଲକେ ବି ବହୁତ ସଂଖ୍ୟାରେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ କରବେ, ଆର୍ ବେଲ୍ ଆଇକନ୍ ଦବାଟା ନି ଭୁଲବେ। ତମରଟା କାଟା? JM video. SK video. SK video zone. SK video ଜୋନକେ ବି ବହୁତ ସଂଖ୍ୟାରେ ଲାଇକ୍ କରବେ, ସେୟାର କରବେ। ତାର ସାଙ୍ଗେ ସାଙ୍ଗେ JM video, ଯେନ୍ଟା କି ଆମର ଆରକେ ରକଷ୍ଟାରର ମ୍ୟାନେଜର ଆମର ଜଗମୋହନ ଭାଇର ଚ୍ୟାନେଲ, ସେଠି ବହୁତ କ୍ଲୋଜରୁ ଆସି, ଯେହେତୁ ଷ୍ଟେଜ ଉପରେ ଉଠାସି କିନି। ଆଉ ତାର ସାଙ୍ଗେ ସାଙ୍ଗେ ଆପଣମାନେ ବହୁତ ଦିନୁ, ମୋର ଚ୍ୟାନେଲରେ କିଛି ବି ରିଲିଜ ନାଇଁ କରବା, 1.5 ବରଷ ହେଇଗଲା। କିନ୍ତୁ ଆଗରୁ ଯେତେ ବି ରିଲିଜ କରିଥିନି ସବୁ ବ୍ଲକବଷ୍ଟର ହେ। କର୍ମୀ ସେଟିଂ ଚୋପ୍ କରାଟି ଠାନୁ ଷ୍ଟାର୍ଟ କରି କରି ଦିବାନା, ପ୍ରେମ ପାଗା ସବୁ। ତ ମୋର ଚ୍ୟାନେଲରେ ବହୁତ ଜଲଦି ଆଉ ଗୁଟେ ନୂଆ ଗୀତ ଆସବା ଲାଗି ଯାଉଛେ। ତ ରୁକୁ ସୁନା ଅଫିସିଆଲକେ ଲାଇକ୍ ସେୟାର କରିଦେଇଥିବେ ଆଉ ବେଲ୍ ଆଇକନ୍ ଦବାଟା ନି ଭୁଲତେ, ସବସ୍କ୍ରାଇବ କରିଦେଇଥିବେ। ବହୁତ ଜଲଦି ଆସୁଛେ। ଆକ୍ଚୁଆଲି ମୋର ଚ୍ୟାନେଲରେ ଯେନ୍ଟା ଆସିଲେ ମୁଇଁ ଭଲଟା ଏକା ଆସେ। ଆଉ ଗୁଟେ DS music official, ଆମର ଅର୍ଗାନ ପ୍ଲେୟାର ଖୋଲିଛନ୍। ଓ ମାଇ ଗଡ୍, କଚୋବାର, ଚକୋବାର ଆର୍ ଥରେ ଦେଇଦିଅ। କମିଟିର ଫରମାଇଶ। ଏ ମୋର କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ, ତତେ ମିସ୍ କରୁଛେ ବାରମ୍ବାର, ବାରମ୍ବାର। Oh my God. Ready, one, two, one, two, three. ଆଜି ଭେଟ୍ ପଡ଼ମି, କାଲି ବି ଭେଟ୍ ପଡ଼ମି, ମୋର୍ ସୁନକୁ ସୁନା ବାବୁ, ସିଓର ଦେଖା କରମି। ଆଜି ଭେଟ୍ ପଡ଼ମି, କାଲି ଭେଟ୍ ପଡ଼ମି, ସୁନକୁ ସୁନା ବାବୁ, ସିଓର ଦେଖା। ଦିନ କଟୁଛେ ସୁନା ତୋର କରି ଇନ୍ତଜାର। ଟିକେ ପଛ। ଯେନ୍ ପ୍ରକାର ଧୁଇଲ ଉଡ଼ଉଛ ପୁରା ଗାଇବି ନି ହୁଏ, ବନ୍ଦ କରିଦେବି ପ୍ରୋଗ୍ରାମ। ମୋର୍ ଦିନ କଟୁଛେ ସୁନା, ତୋର କରି ଇନ୍ତଜାର। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେ ବାରମ୍ବାର। ସକାଲେ କାଇଁ କରମି, କାଲି କେଲେ କେତେ, କାଇଁ କାଇଁ ମିଲୁଛେ, ଭେଟବାକେ ମତେ, ହେଲେ ବୁଝ କାଇଁ କରମି, ଘରେ କାମ କେତେ, କେତେବେଲେ କରମି ଆର ପ୍ୟାର। ତୁଇ ମୋର୍ ଲାଇଫ ଭୀମା, ତତେ ମିସ୍ କରୁଛେ ବାରମ୍ବାର। ଲାଇଫ ଭୀମା, ତତେ ମିସ୍ କରୁଛେ ବାରମ୍ବାର। ରହି ନାଇଁ ହେଉଛେ, ନାଇଁ ବୁଝେ ମୋର୍ ମନ, ତତେ ଟିକେ ଦେଖଲେ, କଥା ପଦେ ହେଲେ, ଖୁସି ମତେ ଲାଗେ ଧନ, ଖୁସି ମତେ ଲାଗେ ଧନ। ରହି ନାଇଁ ହେଉଛେ, ନାଇଁ ବୁଝେ ମୋର୍ ମନ, ତତେ ଟିକେ ଦେଖଲେ, କଥା ପଦେ ହେଲେ, ଖୁସି ମତେ ଲାଗେ ଧନ, ଖୁସି ମତେ ଲାଗେ ଧନ। ବୁଝି ମୁଇଁ ପାରୁଛେଁ ସବୁ କଥା ଧନ, ତତେ ଦେଖା କରତି, କଥା ପଦେ ହେତି। ତତେ ଖୋଜେ ମୋର୍ ମନ, ତତେ ଖୋଜେ ମୋର୍ ମନ। ମୋର୍ ଦିନ କଟୁଛେ ସୁନା ତୋର୍ ଘରେ ଇନ୍ତଜାର। ବବା, ଓ ବବା, ବଜା ବନ୍ଦ ହେଲା ନା ହୋ, ନାଚୁଛ ନା କେଁ? ବବା, ଚିନ୍ତା ନାଇଁ କର, ଭଗବାନ ଦେବା। ସେବା କର ସେବା, ଆଇଜ ନି ହେଲେ କାଲକେ ହେବା। ତମେ ଯେନ୍ ପୋଜରେ ନାଚୁଛ, ନେକ୍ସଟ ଆଲବମରେ ମୁଇଁ ସିଓର ହେନ୍ତା ନାଚମି। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେଁ ବାରମ୍ବାର। ତତେ ମିସ୍ କରୁଛେଁ ବାରମ୍ବାର। ଦେଇଛୁ ମୋହନି, ଦେଇଛୁ ଦିବାନୀ, ତତେ ଭୁଲି କରି ସାଙ୍ଗ ତୁହି କେନ୍ତା କରି ରହିପାରମି, ତୁଇ କହ କେନ୍ତା ରହେମି? ଦେଇଛୁ ମୋହନି, ଦେଇଛୁ ଦିବାନୀ, ତତେ ଭୁଲି କରି ସାଙ୍ଗ ତୁହି କେନ୍ତା କରି ରହିପାରମି? ତୁଇ କହ କେନ୍ତା ରହେମି? ଯଦି ଭଲ ପାଉଛୁ, କାଏଁ ଜାଲି ମାରସୁ, ଦିବାନା ତୋର ମୁହିଁ, ହାୟ ରେ ଚାନ୍ଦ ମୁହିଁ। ମନକେ ମୋର୍ ଭାଙ୍ଗି ଦେସୁ, ହାୟ ମୁଇଁ କହି ନାଇଁ ଆଗେସୁ। ମୋର୍ ଦିନ କଟୁଛେ ସୁନା, ତୋର କରେ ଇନ୍ତଜାର। ମୋର୍ ଦିନ କଟୁଛେ ସୁନା। କେନେ ଥିଲୁ ରେ? ତୋର କରେ ଇନ୍ତଜାର। ଏ ମୋର୍ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛେଁ, ତତେ ମିସ୍ କରୁଛେଁ, ତତେ ମିସ୍ କରୁଛେଁ ବାରମ୍ବାର। ତତେ ମିସ୍ କରୁଛେଁ, ମିସ୍ କରୁଛେଁ, ମିସ୍ କରୁଛେଁ, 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 ତତେ ମିସ୍ କରୁଛେଁ, ତତେ ମିସ୍ କରୁଛେଁ, ତତେ ମିସ୍ କରୁଛେଁ, ତତେ ମିସ୍ କରୁଛେଁ, ମିସ୍ କରୁଛେଁ, ମିସ୍ କରୁଛେଁ, ତତେ ମିସ୍ କରୁଛେଁ ବାରମ୍ବାର।